መርሐባ ብኩም። እት ቅሩብ ወትሬን ለህሌኩም ሓይሳም መተቅብላትና፣ ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐበየ ርእሱ። ርኢስ ኢሳያስ ዮም ርኢስ እድንያይ ፈደሬሽን ኩረት እግር ከበታው ሀድገባኩም። ሐዲስ አሳር ተእሪክ ዲብ አዱሊስ ትረአከባ። እት ግብለት ደንካልያ ዶር ዋልዴን እት ተዕሊም ዐባይ ክምሰል ተትሀደጋ። ሕኩመት ሱርያ ድወል ሙዳት ጸሓይ ኢትሐሰረ ቤት ትብል። እዳረት ዋሽንግተን ዲብ ቅብለት ኮርያ ናይ በይን መነዕ እግል ትቀርር ክምሰልተ ለሻርሐ። ርኢስ ካናዳ ዐዱ ምስል ህንድ እግል ትሳደ ክምሰልተ ሐበረ። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ዮም 23 ፌብራይር ርኢስ እድንያይ ፈደሬሽን ኩረት እገር በለት ፊፋ ጃን ኢንፋንቶይኖ ዲብ መትከበቲ ጋሻ ደንደን እንደ ትከበተዩ ሀድጋ ምስሉ። እተ ልቃእ ርኢስ ኢሳያስ ፊፋ ለአንበተዩ ናይ አትሳናይ በርናምጅ እበ ደቀበ ሸክሉ እግል አተላልዩ እንደ አትፋቀደ፣ ዝያድ ምስንዮት ወለሔሰት ፍገሪት ሰበት ለህይብ ዲብ ኤረትርያ ለወደያ ዝያረት ሐመደ። ሚስተር ጃኒ ኢንፋንቲኖ እብ ጀህቱ፣ ኤረትርያ ዲብ ኩረት እገር ተጃርብ ስኒን ብዙሕ ወአርዛቅ ክዙን ክምሰል በ እንደ ሐበረ፣ መሕበሩ ዲብ ዐቦት ትልያ ኩረት እገር ኤረትርያ ዶሩ እግል ልቀድም እግል ሽራከት ክልኤ ለጀህት እግል ልክደም ድሉይ ክምሰልቱ ሸርሐ። ዮም ጽብሕ ምድር አስመረ ለአተ ርኢስ ፊፋ ምን ገጽ ፈጅር ምስል መፈወድ መፈወድየት ዓዳት ወርያደት ሰፊር ዘመደ ተክሌ እት ዐቦት ኩረት እገር ኤረትርያ ለረከዘ ህድግ ወደ። ርኢስ ጃኒ ኢንፋንቲኖ እትለ ናይ ሐቴ አምዕል ዝያረት እግል ደረሰ ኩረት እገር ግራስሩት ዲብ ስታድዮም አስመረ ወሐዲስ መብነ መክተብ ፌደሬሽን ኩረት እገር ኤረትርያ ሐቆ ባጥሐ ዲብ ስጅል እድንያይት ሜራስ ለሰጀለ መባኒ መዲነት አስመረ ገንሐ። እት ሚነት አዱሊስ እብ ረዓዮት መፈወድየት ዓዳት ወርያደት ኤረትርያ ወመዓወነት መትሐፍ አቅሊም ቅብለት በሐር ቀያሕ ወጃምዓት ሚላኖ ወናፖሊ ለገብአት ሳብዓይት መርሐለት ተሕፊር፣ አስንዮት ወታየኖት ምስጢርለ ባካት ለልአክድ ወእግል ዝያድ ድራሳት ለልአትናይት አሳር ትረከበ። እተ መጃል ሸቅል ህለው ሰብ መቅደረት እግል ኤሪና ተሀብኦ ሐብሬ፣ እተ ሐድ ወርሕ ለአተላሌት ሳብዓይት መርሐለት ታየኖት ወሐፊር፣ ሰበብር ወክቱብ ግሪክ እቡ ለትነቀሻ ዐነዲ፣ ለትፈናተ አሽካል ለቡ ሰበብር፣ አሽቃል ሲራሚክስ፣ ናይ ነሓስ ሰናቲም ወመሳሚር እተ ክምሰልሁመ ናይ ክልኦት ነፈር ሀየክል ወብዕድ ክምሰል ትረከበ አፍሀመው። እሊ ታሪክ ኤረትርያ ገዲም ወዲባ ባካት ለዐለት ሐዳረት እት አመሮት ወደሪስ እተ ገብእ ጅህድ ምህም ክምሰልቱ እንደ ሐበረ፣ ዲብ መዕሀድ ቴክኖሎጂ ኤረትርያ መስኡል ፈርዕ ዕልም ምድር ፕሮፌሰር ሀብተአብ ጽጌ፣ ለሰእየት ለህይብ ታየኖት ብሑስ እግል ቲደ አርደት አጥፍሖ ክምሰል ሀለ እንደ ሐበረ፣ መደት ረያም ለአተላሌት ኢራትዐት ሐብሬ እንደ ሐንፈልከ፣ እግል ሰይሖት ወናይ አማን ታሪክ ኤረትርያ ወቀር አፍሪቅያ እብ ሐዲስ እግል ልትከተብ ለልአትናይት ክምሰል ገብአ ዳምን ክምሰልቱ ሸርሐ። መመቅርሐት ሽቅለ መሽሩዕ በሕሰት አሳር ወለት ኢጣልያ ላተ ፕሮፌሰር ሰሪና ማሳ እብ ጀህተ፣ ምነ 40 ሄክታር ርሕብ ለቡ ምድር ድዋር ሐቴ ምእታየት ሌጣ ታየኖት ክምሰል ገብአት እተ እንደ ሐበረት፣ እስክ እለ ስጁል ለህለ አሳር ሐዲስ ምን ኤረትርያ እንደ ሐልፋ ዲብ ክለ ዐለም አህምየት ለቡ ውርስ ዓዳት ገዲም ክምሰልቱ አፍሀመት። ስካን አፍተ ወዙላም ዲብ ሽቅል ለአርአወ መሻረከት እንደ ሐመደት ፕሮፌሰር ሰሪና፣ ለድዋር ክም አካን አሳር እንደ ተሐፈዘ ዲብ ስጅል እድንያይ ሜራስ ለለአተቱ ወክድ ረይም ክምሰል ኢኮን ሐበረት። ሸባባት አንፋር መትሐፍ አቅሊም ቅብለት በሐር ቀያሕ እብ ጀህቶም፣ ለዲብ ኩልያት እብ ነዘር ለደርሰው እብ ፍዕል እግል ረሹዱ በክት ምን ረክበው ፋርሓም ክምሰልቶም እንደ ሐበረው፣ ለርኩብ ህላ አሳር ዲብ አደቀቦት መጃል ሲያሐት ዐድነ ዶሩ ቀሊል ክምሰል ኢኮን አፍሀመው። ሚነት አዱሊስ ገዲመት ምን መዲነት ባጽዕ 56 ኪሎ ሜትር ዲብ እንክር ግብለት ምፍጋር ጸሓይ ራይመት ተ። ዲብ ምዴርየት ግብለት ደንካልያ ዶር ዋልዴን እት ሄራር ተዕሊም እብ ዓመት ዲብ ዐቦት መሻረከት ደረሰ ህዬ ፍንቲት ዶር ዐቢ ክምሰል ቡ መስኡል ፈርዕ ውዛረት ተዕሊም አቅሊም ግብለት በሐር ቀያሕ እስታዝ እድሪስ ዐሊ ሸርሐ። ምስል ወካይል ሸዐብ እዳረት ደዋይሕ ሐርሲሌ ወአቦ ዲበ ወደዩ ልቃእ እስታዝ እድሪስ፣ እትለ እት ዐቦት ቴክኖሎጂ ትትፌተት ለህሌት ዐለም፣ ተዕሊም ለእግደ አሳስ ዐቦት ወመትቀዳም ክምሰልቱ እንደ ወደሐ፣ እግል ዝያድ ፍገሪት ወመትዓዋን እት ተዕሊም ዋልዴን ዲብ መታብዐት ወአትናያት ደራሰ ውላዶም ዶሮም እግል ለዓቡ አትፋቀደው። ሕኩመት ዲበ መጃል እበ ትወድየ ለህሌት እስክ ብሩር ረይም ለትትመደድ ክሰት ረአስማል፣ ብዝሐ ናይለ ዲብ ዐግሎ ተዕሊም ለልትዐገሎ መዋጥኒን እት ለዐቤ ክምሰል መጽእ እንደ ሐበረ እስታዝ እድሪስ፣ እግል አብድዮት ቅዌት ለታርፍ ሑድ ሰበት ኢኮን፣ ለኢደርሰ መዋጥን እግል ኢልህሌ፣ ዋልዴን ወእዳረት ምስል መዳርስ ሕበር እግል ልሽቀው ትላከ። መስኡል ውሕደት ተዕሊም አሳሲ እስታዝ ከሊል ዑስማን እብ ጀህቱ፣ ዲብ ምግባይት ደረጀት ለህሌት መሻረከት ደረሰ እብ መጆብ አንስ ወጠብዓት እተ ክምሰልሁመ፣ ደረሰ ዲብ እምተሓን ሳምናይ ፈስል እበ ከስስ ዲብ ሀበየ ተውዴሕ፣ እት አቅሊም ግብለት ደንካልያ ለህለየ መዳርስ ምግባይት ደረጀት፣ ምስለ ዲበ አቅሊም ለህለያ ብዕዳት መዳርስ ምግባይት ደረጀት ዲብ ልትረአያ፣ ዲብ እምተሓን ሸሃደት ለለማጽሐ ፍገሪት ድህርት ሰበት ተ፣ እሊ እግል ልስኔ ጅህድ ሕበር ክምሰል ለአትሐዘ ትፋቀደ። ሙሽተርከት እብ ጀህቶም፣ አጀኒት ዲብ ተዕሊም ፈዳብያም ወመጃግረት እግል ልግብኦ፣ ዲባ ገብአ ሽቅል ዶሮም ክምሰል ቀድሞ አከደው። እት እዳረት ደዋይሕ ሐርሲሌ ወአቢ፣ ምን ረውደት እስክ ምግባይት ደረጀት ለለአደርሳ ሰማን መድረሰት ሀለየ። ውዛረት አርድ፣ ማይ ወድዋር፣ አድመኖት አግቡይ አትመቃርሖት አላት አብረዶት ወእቡ ለሸቀ አላት ለከስስ ተእሂል ዲብ አስመራ ቃዐት ፈንዱቅ ሜድያን ነዘመት። ለፍዕል ወነዘር እንደ ተላ፣ እግል 30 ቴክኒሻናት መምጸት ወሙራቅቢን አላት አብረዶት ለተሀየበ ተእሂል፣ መሻክል እግል አብረዶት ለነፍዕ ጋዛት ዲብ ድዋር ዓፍየት ወአድመኖት አግቡይ አስንዮት አላት አብረዶት እተ ክምሰልሁመ አትአማር ምስል ጋዛት ሐዲስ ወአላቱ ለከምክም ቱ። ዲብ አስንዮት ለፈግር ጋዛት ጼነ ሰበት አለቡ፣ ዲብ ድዋር ወዓፍየት እግል ለምጸእ ለቀድር መደረት ዲብ ሕሳብ እንደ አቴት መትደጋግ እግል ልግበእ ምኑ እንደ ሐልፈመ፣ ለከርበ አላት አብረዶት ዲብ ቀበቱ ለሀለ ጋዝ እብ ዋጅብ ክምሰል አትመመ እግል ልትለከፍ ክምሰል ወጅብ፣ ምነ ተእሂል ለህበው ወኪል መአሰሳት ዐቦት ስነት ሙነዘማት ምጅልስ ቅራን ወበዓል መቅደረት ሕፍዘት ድዋር ሚስተር ማርቪን ሎጋ አትፋቀደ። መማቅርሓይ በርናምጅ ዳፍዖት መሀንድስ ሮቤል ክብሮም እብ ጀህቱ፣ እትለ ምህነት እለ ለሸቁ ሰብ መቅደረት ለመሻክል ወለሀለ ሕርያናት ዲብ ሕሳብ እንደ አታ፣ ከዲም አሳሲ ክምሰልቱ እንደ ሐበረ፣ ጋዛት ዴረት እግል ልሸነክ ወአላት ጥውር መትናፋዕ እተ ክምሰልሁመ እብ ድራሰት ለተአከደ ኦዞን ለኢደርር ጋዛት አምጽኦት ክምሰል አግደ በርናምጃት ጽቡጥ ክምሰል ሀለ ሐበረ። ውዛረት አርድ፣ ማይ ወድዋር ዲብ አከዶት ደማነት እዳረት አላት አብረዶት ወእቡ ለሸቁ አላት ለረከዘ መሕበር ጎማት ዲብ ዮም 19 ፌብራይር ክምሰል ወድየት ልትአመር። ኤረትርያ ምን 2500 አንፋር ድወል ናይላ እግል ሕፍዘት ጠበቀት ኦዞን ለከስስ እስክ እላ 177 አንፋር መነዘመት ምጅልስ ቅራን ዲብ ሰነት 1985 ለትሳደቀቱ ምን ወርሕ ሰብተምበር ሰነት 1988 እት ፍዕል ለወዕለት እትፋቅየት ቬና ተ። እት ምዴርየት ጾሮና ደረሳ ወዋልዴን ለሻረከው እቱ፣ ዲብ ብንየት ሻብ ብቆዕ ለረከዘ ልቃእ ዲብ ዮም 19 ፌብራይር ገብአ። እተ ልቃእ መስኡል መሕበር ወጠን ሸባባት ወደረሰ ኤረትርያ እቅሊም ግብለት ሻብ ግርማይ ገብሩ፣ ሓድር ተሐድያት ሸባባት እንደ ትፈረገ፣ እግል አርትዖት ወዲብ አብካት እግል ልትበደል እተ ገብእ ወራት መሻረከት ሙጅተማዕ ክምሰል ተትሐዜ ሸርሐ። ደረሰ ሸባባት ራክባሙ ለህለው አብካት ተዕሊም ወምህነት ዲብ መንፈዐቶም ወመንፈዐት ሸዐቦም እግል ለአውዕሉ እብ ፈዛዐት እግል ልክደሞ፣ ዋልዴን ህዬ መጥመጦርለ ሕኩመት ዲብ ሸባባት ለትወድያ ክሰት ረአስማል እት ወጀሆት አጀኒቶም እበ ትወቀለት እግል ልሻርኮ አትፋቀደ። ብንየት ብቆዕ አምር ወምህነት ለጦራ በዐል ፍጥር ወስቡል ሻብ ክፋል እስትራቴጅየት ዐማር ሕኩመት ኤረትርያ ክምሰልቱ እንደ ሐበረ፣ መስኡል ሽብህ መዲነት ጾሮና አሰይድ ተክለአብ ገብሬ፣ እሊ እግል ልግበእ ክሎም ጀሀት ሙጅተማዕ ሕበር እግል ልክደሞ ወመሻረከቶም እተ ካድም እግል ለዓቡ ክምሰል ቦም ሐበረ። ሙሽተረካት እብ ጀሀቶም፣ ፍንገ ሸባባት ለገብእ ጅግራ ርያደት ወዓዳት እግል ልትደቀብ፣ ዲብ ሸባባት ለአመመት ሐብሬ ሓድረት ለትትረከብ ምኑ ሰሚናራት እግል ለአተላሌ ለልብል አራእ ቀደመው። ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ሕኩመት ሱርያ፣ ድወል ምውዳቅ ጸሓይ ዲብ ሰብ ደሐን መዋጥኒና ገብእ ለሀለ ህጁማት እዝን ጽምት ሰበት ለሀይባሁ ለያ ክምሰል ኢተሐሰረ እበ አትዓገበት። ስሉሓም መትቃወመት ዲብ ምፍጋር ጸሓይ ቁጣ እበ ወዱ ለህለው ህጁማት ክል አምዕል ሰብ ደሐን ዲብ ልትቀተሎ ድወል ምውዳቅ ጸሓይ እግል ደሐንላ መትቃወመት ዲብ ልትጻገገ ልትረአያ ሰበት ሀለያ ለለትፈክር ክምሰልቱ ሰፊር ሶርያ ዲብ ሙነዘመት ምጅልስ ቅራን ባሻር አልጃዕፈሪ ዮም 23 ፌብራይር ሸርሐ። ድወል ምውዳቅ ጸሓይ አጀንዳት ሕቦዕ እግል ለአድምነ ለስሉሓም ክምሰል ሰድያ፣ ሕኩመት ሶርያ ታትዓግብ ክምሰል ጸንሐት ተቃሪር ለሐብር። ፍንጌ ሕኩመት ሶርያ ወመትቃወመት ገብእ ለሀለ ሐርብ እብ ጀህት ሐቴ፣ ለክፍ ጣይራት ድወል ምውዳቅ ጸሓይ ህዬ ፍንቲት ሓለት ሶርያ ዲብ በትከለመት ደረጀት ካሪሀ ክምሰል ሀለ ለባካት ምን ቅሩብ ለደሉ ጀህት ሸርሖ። እብሊ ሳብዓይ ሖሉ ድውር ለህለ ቴለል፣ ዝያድ ርቡዕ ሚልዮን ነፈር ልትቀተሎ እት ህለው መላይን ክምሰል ትሸዕተረው ልትሀደግ። እዳረት ዋሽንግተን ዲብ ቅብለት ኮርያ በይና መኔዕ እግል ትወስክ በርናምጅ ክምሰል በ ዔማታት አክባር ዲብ ዮም 23 ፌብራይር ሸርሐያ። እብ አሳስለ ዔማታት አክባር ሮይተርስ፣ ለዲብ ቅብለት ኮርያ ለልትቀረር መኔዕ ምና ቀደም እዳረት ዋሽንግተን ዲብ በዐል ለቀረረቱ ለትደቀበ እግል ልግበእ ክምሰል ቀድር ቱ ልትሸረሕ ለሀለ። እብ አሳስለ ዔማታት አክባር፣ ናይብ ርኢስ አምሪካ ማይክ ፔንስ እት ጃፓን እተ ወደያ ዝያረት፣ እብ ሰበት ዲብ ቅብለት ኮርያ ለቀርር ማኔዕ ሐዲስ ሻርሕ ዐለ። ሕኩመት ቅብለት ኮርያ እብ አምሪካ ለልትነሰእ ምስዳራት ገብእ ለሀለ ወራታት ዲፕሎማስየት እግል አፍሸሎት ለአመመ ክምሰልቱ እንዳ ተዓገበት ክምሰል ቃወመቱ ልትአመር። ቅብለት ኮርያ ዲብ ዐደት ደቢ ጅግረ ኦሎምፒክ ሐጋይ ለልትሻረክ ፍንቱይ ወፍድ ዲብ ቅብለት ኮርያ እግል ትንዳእ ክምሰልቱ እተ ልትሸረሕ እተ ለኢነት ፍገሪት ለገብእ ለጸንሐ ጅህድ ዲፕሎማስየት እንዴ ኢትፈረገ፣ አሜሪካ ዲብ ቅብለት ኮርያ መነዕ እግል ትወስክ ቀረሮተ፣ ላኪን እብ ብዝሓም ጀሀት አትዓገቦት ክምሰል ሳደፈዩ ምን አዜ ሕቡር ህለ። ዲብ ህንድ ናይ ሐቴ ሳምን ዝያረት ወደ ለሀላ ርኢስ ውዘራእ ከነዳ ጃስቲን ትራውዴ፣ መአሰሳት ቴክኖሎጂ ዐዱ ዲብ ህንድ ናይ ዝያድ ኦሮት ቢልዮን ዶላር ክሰት ረአስማል እግል ሊደያ ክምሰልተን ሐበረ። ርኢስ ውዘራእ ትራውዴ እለ ሸርሐ ዲብ ዮም 22 ፌብራይር ዲብ መዲነት ኒው ደልሂ ዲበ ገብአ ወዕላ ተጃረት ከነዳ ወህንድ ዲብ አስመዐ ከሊመት ቱ። ዮም ምስል ርኢስ ውዘራእ ህንድ ናድሬንድራ ሞዲ እግል ለአመሕብር ክምሰልቱ ለልሸረሕ ርኢስ ውዘራእ ከነዳ ጃስቲን ትራውዴ፣ ዲብ ህንድ እተ ጸንሐተ ኢነት እግል ህንድዩን ሰብ ማል እት ከነዳ እብ ሰበት ለሀለ አብካት ክሰት ረአስማል እግል ልሽራሕ ወሽራካት ክልኤ ለደውለት ለለተርድ ሸርሕ እግል ለሀብ ክምሰልቱ ተአመረ። እብ አሳስ ተቅሪር አሕሳእያት ህንድ፣ ሰነት 2010 ፍንጌ ክልኤ ለደውለት ለገብእ መትባዳል ትጃረት 3.21 ቢልዮን ዶላር ለዐለ፣ ዲብ ሰነት 2016 ዲብ ዝያድ 6 ቢልዮን ዶላር ክምሰል ትዋቀላ ተአመረ። ዘሀይፍ ወዝላም ዐገብ ለመጽኡ እቱ ሒን ቀርብ ሰበት ሀላ፣ እብ ሰበብ ደግሽ ቀባይል ዲብ ባንግላዴሽ እንደ ለጀው፣ ዲብ ናይ ዶሉ መስከብ ለህለው አንፋር ቀቢለት ሪሆንጅየ፣ እግል ብቆት ጠቢዐት ቅልዓም ክምሰል ህለው መአሰሳት ሙነዘመት ምጅልስ ቅራን ፈርሀተን ሸርሐ ሀለየ። ሙነዘመት አጀኒት ሙነዘመት ምጅልስ ቅራን በህለት ዩኒሴፍ ዮም 23 ፌብራይር እተ አፍገረቱ ሸርሕ፣ ምን ማይናማር ዲብ ባንግላዴሽ እንደ ለጀው፣ ዲብ ናይ ዶሉ መሳክብ ምነ ለህለው አንፋር ቀቢለት ሮሂንጅያ ለ534 አልፍ አጀኒት ክምሰልቶም እንደ ሐበረት፣ እግደ አሬላ እግል ትምጸእ ለትቀድር ብቆት ጠቢዐት እግል ኢልግብኦ አሰፍ ክምሰልበ ሐበረት ከህሌት። እብ አሳስ ተቅሪር ሙነዘመት ምጅልስ ቅራን፣ እብ ወግም ክል አምዕል ዝያድ 1000 ላጅኢን ዲብ መዓስከራት ሽዑትራም ተንክሮ ክምሰል ህለው ተአመረ። ባንግላዴሽ ወማይናማር፣ ለዲብ ባንግላዴሽ ዲብ ደማነት ለአለቡ መዓስከራት ለህለው ላጅኢን ሮሂንጅያ፣ ዲብ ደገጊቶም እግል ለአቅብሎ እት ውፋቅ ምንመ ትባጽሐ፣ ለላጅኢን ላኪን ፈርሀቶም ክምሰል ኢትገልጸጸት እንደ ሸርሐው፣ ምራድ እቅባለት ክምሰል አለቦም ለሐብሮ ክምሰል ህለው ልትሀደግ። ዲብ አቅሊም ራሕኪን ናይ ማይናማር ዲብ ወርሕ ኦገስት ሰነት 2017 ሐቆ ለቀንጸ ደግሽ፣ እብ አማት አላፍ ለልትዐለቦ አንፋር ቀቢለት ሮሂንጃ ዲብ ባንግላዴሽ ክምሰል ለጀው ልትአመር። ከግብ ሐሳም መተቅብለትና ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። አዜ እተ ብዕድ ታርፍነ ሀላ በራምጅ እግል ንሕለፍቱ ወልትጸበረነ ለሀላ በርናምጅ ቴራብ ቱ። ከደሐን መየው።